ႁႃႉ။ မႂ်ႇသုင်ၶႃႈ မိူဝ်ႈၼႆႉႁဝ်းမႃးႁဵၼ်းလိၵ်ႈတႆးၸွမ်းၵၼ်ၶႃႈ။ ႁဵၼ်းသရဢူၺ်ၶႃႈ။ ႁဵၼ်းသရဢူၺ်ၶႃႈ။ တူၺ်းၸွမ်းပေႃႈၼႆႉၼႃႇ တႅမ်ႈၸွမ်းပေႃႈၼႆႉၼႃႇ။ သရဢူၺ် တိုတ်ႉသွင်သဵၼ်ႈၼႆႉ မိူဝ်ႈဝႃးႁဝ်းတိုတ်ႉသဵၼ်ႈလဵဝ်။ ယၵ်းဢူၺ်။ ผมไม่เคยรอลุงเลยไง ลุกขึ้นก่อนค่ะ จะรอทำไมอ่ะ ก็ตอนนั่งปอปอจะรอ อันนั้นยังเขาปอเขียนอย่างไรมันก็รู้ ก็ปอเขียนแค่สระ มันให้ดูเฉยๆ แล้ว เขายังไม่ได้เขียนจะรู้ ผู้เขียนเลย ปอก็รอก่อน ไม่เห็นรอเลยตอนนั้น อันนี้ลูกเตรียมก่อนเรียบร้อยเลย ยาวอ่ะ เยี่ยม เห็นแล้วเหรอ ก็ปอปอ เตรียมแล้วเหรอ ก็ปอปอยังไม่เสร็จเลย ဢႃ တိုတ်ႉသွင် ၺႃႉၽႅတ်ႈ ဢူၺ်။ ဢႃ တိုတ်ႉသွင် ၺႃႉၽႅတ်ႈ ယၵ်း ဢူၺ်ႇ။ ဢႃ တိုတ်ႉသွင် တႅမ်ႈယဝ်ႉၶႃႈ။ လႄႈၵေႃႈ ၶိတ်ႇၸိူင်ႉၼႆ တၢင်းၼိူဝ် တၢင်းတႂ်ႈ မၼ်းတေလႆႈႁူႉ တွၼ်ႈလႂ်တွၼ်ႈၼၼ်ႉ။ ဢၼ်ၼႆႉပဵၼ်သရဢူၺ်ၼႆ လုၵ်ႈတွင်းဝႆႉၼႃႇ။ ႁဝ်းဢမ်ႇဝႃႈလၢႆးလဢဵတ်ႇမၼ်းၼႃႇ ၼႃႇ။ လုၵ်ႈတွင်းဝႆႉဝႃႈ ဢၼ်ၼႆႉပဵၼ်သရဢူၺ်။ မိူဝ်ႈဝႃးပဵၼ်သရယင်။ မိူဝ်ႈဝႃးပဵၼ်သရ ဢူၺ်။ ဢၼ်ၼႆႉပဵၼ်သရဢူၺ်ၼႃႇ။ ႁဝ်းၵေႃႈမႃးဢဝ်တူၼ်းသဵင်သႂ်ႇၸွမ်းဢိတ်းၵေႃႈ တႅမ်ႈၶဝ်ႈလႆႈလႄႈၼႃႇ။ ဢူဝ်ႇၶေႇ။ ၵႃႉ ဢူၺ် ၵူၺ်။ ၵႃႉ ၼႆႉ တူၺ်းပေႃႈတၢင်း တူၺ်းပေႃႈတႅမ်ႈမၼ်းတၢင်း။ ၵႃႉ တိုတ်ႉသွင် ၺႃႉၽႅတ်ႈ ၵူၺ်။ တႅမ်ႈ ၵႃႉ ဢူၺ် ၵူၺ်။ ၵႃႉ ဢူၺ် ယၵ်း ၵူၺ်ႇ။ ၵႃႉ ဢူၺ် ယၵ်းၸမ်ႈ ၵူၺ်ႉ။ ၵူၺ်ႉၼႆႉ တွင်းဢဝ်ၼႂ်းတူဝ်ၼႆႉထႅင်ႈ ၵူၺ်ႉ။ ၵႃႉ ဢူၺ် ၸမ်ႈၼႃႈ ၵူၺ်း။ ၵႃႉ ဢူၺ် ၸမ်ႈတႂ်ႈ ၵူၺ်ႉ။ ၵႃႉ ဢူၺ် ယၵ်းၶိုၼ်ႈ ၵူၺ်ႉ။ လုၵ်ႈဢဝ်တႅမ်ႈလဵၼ်ႈတိၵ်းတိၵ်းလူး မူတ်းဢၼ်ၼႆႉ။ တႅမ်ႈလူး ၶိတ်ႉၶိတ်ႉၶိတ်ႉ။ ၵူၺ် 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 ၵူၺ်။ หนึ่งครั้งเองที่แต้มมา ၶႃႉ ၼႆႉ ၶႃႉ ဢေႃႈ ဢီးလႄႈလႃႈ ၶႃႉ เอาใหม่ ၶႃႉ ဢူၺ် ၶူၺ်။ ၶႃႉ ဢူၺ် ယၵ်း ၶူၺ်ႇ။ ၶႃႉ ဢူၺ် ယၵ်းၸမ်ႈ ၶူၺ်ႉ။ ၶႃႉ ဢူၺ် ၸမ်ႈၼႃႈ ၶူၺ်း။ ဢဝ်လိၵ်ႈတႆးတႅမ်ႈ ၶူၺ်း ၼႆဝႃႈ ဢၼ်ၼႆႉ။ ၶႃႉ ဢူၺ် ၸမ်ႈတႂ်ႈ ၶူၺ်ႉ။ ၶႃႉ ဢူၺ် ယၵ်းၶိုၼ်ႈ ၶူၺ်ႈ။ ၶူၺ် ၶူၺ်ႇ ၶူၺ်ႈ ၶူၺ်း ၶူၺ်ႉ ၶူၺ်ႉ။ ငႃႉ ငႃႉ ဢူၺ် ငူၺ် ငႃႉ ဢူၺ် ယၵ်း ငူၺ်ႇ ပႃႈငူၺ်ႇၼႆႉ တူဝ်ၼႆႉ ငႃႉ ဢူၺ် ယၵ်းၸမ်ႈ ငူၺ်ႉ။ ၼႃႇ ငႃႉ ဢူၺ် ၸမ်ႈၼႃႈ ငူၺ်း။ ငႃႉ ဢူၺ် ၸမ်ႈတႂ်ႈ ငူၺ်ႉ။ ငႃႉ ဢူၺ် ယၵ်းၶိုၼ်ႈ ငူၺ်ႈ။ ငူၺ် ငူၺ်ႇ ငူၺ်ႈ ငူၺ်း ငူၺ်ႉ ငူၺ်ႉ။ ဢိူဝ်ႈ တႅၵ်ႇဢဝ်ၼေႃႈ မၼ်းမီးၽတ်ႉလူမ်းၼေႃႈ။ လႆလူင်းမႃး။ ၸႃႉၼႆႉ ၸႃႉ ၸမ်လႆႈယူႇ။ ၸႃႉ ဢူၺ် ၸူၺ်။ ၸႃႉ ဢူၺ် ယၵ်း ၸူၺ်ႇ။ ၸႃႉ ဢူၺ် ယၵ်းၸမ်ႈ ၸူၺ်ႈ။ ၸႃႉ ဢူၺ် ၸမ်ႈၼႃႈ ၸူၺ်း။ ၸႃႉ ဢူၺ် ၸမ်ႈတႂ်ႈ ၸူၺ်ႉ။ ၸႃႉ ဢူၺ် ယၵ်းၶိုၼ်ႈ ၸူၺ်ႈ။ ၸူၺ် ၸူၺ်ႇ ၸူၺ်ႈ ၸူၺ်း ၸူၺ်ႉ ၸူၺ်ႉ။ သႃႉ သႃႉ ဢူၺ် သူၺ်။ သႃႉ ဢူၺ် သူၺ်။ ဢူၺ် သူၺ်။ သႃႉ ဢူၺ် ယၵ်း သူၺ်ႇ။ သႃႉ ဢူၺ် ယၵ်း သူၺ်ႇ။ ဢိူဝ်ႈ လုၵ်ႈတွင်းဝႃႈသမ်ႉၼၼ်ႉၼႃႇ။ သႃႉ ဢူၺ် ယၵ်းၸမ်ႈ သူၺ်ႈ။ သႃႉ ဢူၺ် ယၵ်းၸမ်ႈ သူၺ်ႈ။ သႃႉ ဢူၺ် ၸမ်ႈၼႃႈ သူၺ်း။ သႃႉ ဢူၺ် ၸမ်ႈၼႃႈ သူၺ်း။ သႃႉ ဢူၺ် ၸမ်ႈတႂ်ႈ သူၺ်ႉ။ သႃႉ ဢူၺ် ၸမ်ႈတႂ်ႈ သူၺ်ႉ။ သႃႉ ဢူၺ် ယၵ်းၶိုၼ်ႈ သူၺ်ႈ။ သႃႉ ဢူၺ် ယၵ်းၶိုၼ်ႈ သူၺ်ႈ။ သူၺ် သူၺ်ႇ သူၺ်ႈ သူၺ်း သူၺ်ႉ သူၺ်ႉ။ ၺႃႉ။ ၺႃႉ ဢူၺ် ၺူၺ်။ ဝႃႈသမ်ႉ။ ၺႃႉ ဢူၺ် ၺူၺ်။ ပႆသဵၵ်ႈၼိုင်ႈ။ ၺႃႉ ဢူၺ် ယၵ်း ၺူၺ်ႇ။ ၺႃႉ ဢူၺ် ယၵ်း ၺူၺ်ႇ။ ၺႃႉ ဢူၺ် ယၵ်းၸမ်ႈ ၺူၺ်ႈ။ ၺႃႉ ဢူၺ် ယၵ်းၸမ်ႈ ၺူၺ်ႈ။ ၺႃႉ ဢူၺ် ၸမ်ႈၼႃႈ ၺူၺ်း။ ၺႃႉ ဢူၺ် ၸမ်ႈၼႃႈ ၺူၺ်း။ ၺႃႉ ဢူၺ် ၸမ်ႈတႂ်ႈ ၺူၺ်ႉ။ ၺႃႉ ဢူၺ် ၸမ်ႈတႂ်ႈ ၺူၺ်ႉ။ ၺႃႉ ဢူၺ် ယၵ်းၶိုၼ်ႈ ၺူၺ်ႈ။ ၺႃႉ ဢူၺ် ယၵ်းၶိုၼ်ႈ ၺူၺ်ႉ။ ၺူၺ် ၺူၺ်ႇ ၺူၺ်ႈ ၺူၺ်း ၺူၺ်ႉ ၺူၺ်ႉ။ มันเริ่มใหญ่ขึ้นเรื่อยๆ ใหญ่ขึ้นเรื่อยๆ ตัวใหญ่ขึ้นเรื่อยๆ တ ၵမ်းၼႆႉ တ ဢူၺ် တူၺ်။ တ ဢူၺ် တူၺ်။ တ ဢူၺ် ယၵ်း တူၺ်ႇ။ တ ဢူၺ် ယၵ်း တူၺ်ႇ။ တ ဢူၺ် ယၵ်းၸမ်ႈ တူၺ်ႈ။ တ ဢူၺ် ယၵ်းၸမ်ႈ တူၺ်ႈ။ တ ဢူၺ် ၸမ်ႈၼႃႈ တူၺ်း။ တ ဢူၺ် ၸမ်ႈၼႃႈ တူၺ်း။ တ ဢူၺ် ၸမ်ႈတႂ်ႈ တူၺ်ႉ။ တ ဢူၺ် ၸမ်ႈတႂ်ႈ တူၺ်ႉ။ တ ဢူၺ် ယၵ်းၶိုၼ်ႈ တူၺ်ႈ။ တ ဢူၺ် ယၵ်းၶိုၼ်ႈ တူၺ်ႈ။ ပယဝ်ႉၼႆဝႃႈ ပေႃးၸႂ်ႈလႄႈ။ ထႅင်ႈလႄႈ ၵေႃႈလုၵ်ႈသွပ်ႇသႅင်ပေႃႇၼေႃႈ။ ယၵ်းၶိုၼ်ႈ တူၺ်ႈ။ တူၺ် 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 တူၺ်ႉ တူၺ်ႉ။ ၵေႃႈ တွၼ်ႈၼၼ်ႉ ပေႃးသႅင်လုၵ်ႈယႂ်ႇၶႃႈၼႆႉ လုၵ်ႈသႅင်ပေႃးဝၢင်း။ တ ထ ထ ဢဝ်ၼႆႉ တႄႉဝႃႈ ထ ဢူၺ် ထူၺ်။ ထ ဢူၺ် ထူၺ်။ ထ ဢူၺ် ထူၺ်။ ထ ဢူၺ် ယၵ်း ထူၺ်ႇ။ ထ ဢူၺ် ယၵ်း ထူၺ်ႇ။ ထ ဢူၺ် ယၵ်းၸမ်ႈ ထူၺ်ႈ။ ထ ဢူၺ် ယၵ်းၸမ်ႈ ထူၺ်ႈ။ ထ ဢူၺ် ၸမ်ႈၼႃႈ ထူၺ်း။ ထ ဢူၺ် ၸမ်ႈၼႃႈ ထူၺ်း။ ထ ဢူၺ် ၸမ်ႈတႂ်ႈ ထူၺ်ႉ။ ထ ဢူၺ် ၸမ်ႈတႂ်ႈ ထူၺ်ႉ။ ထ ဢူၺ် ယၵ်းၶိုၼ်ႈ ထူၺ်ႈ။ ထ ဢူၺ် ယၵ်းၶိုၼ်ႈ ထူၺ်ႈ။ ယႃႇ ထူၺ် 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 ထူၺ်ႉ ထူၺ်ႈ။ ၼ ၼႆႉ ၼ ဢူၺ် ၼူၺ်။ ၼ ဢူၺ် ၼူၺ်။ ၼ ဢူၺ် ယၵ်း ၼူၺ်ႇ။ ၼ ဢူၺ် ယၵ်း ၼူၺ်ႇ။ ၼ ဢူၺ် ယၵ်းၸမ်ႈ ၼူၺ်ႈ။ ၼ ဢူၺ် ယၵ်းၸမ်ႈ ၼူၺ်ႈ။ ၼ ဢူၺ် ၸမ်ႈၼႃႈ ၼူၺ်း။ ၼ ဢူၺ် ၸမ်ႈၼႃႈ ၼူၺ်း။ ၼ ဢူၺ် ၸမ်ႈတႂ်ႈ ၼူၺ်ႉ။ ၼ ဢူၺ် ၸမ်ႈတႂ်ႈ ၼူၺ်ႉ။ ၼ ဢူၺ် ယၵ်းၶိုၼ်ႈ ၼူၺ်ႈ။ ၼ ဢူၺ် ယၵ်းၶိုၼ်ႈ ၼူၺ်ႈ။ ၼူၺ် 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 ၼူၺ်ႉ ၼူၺ်ႈ။ ดูก่อน ก็ลืมเขียนหนึ่งอันก่อน ၸမ်ႈတႂ်ႈဢႃႈ။ ၸမ်ႈတႂ်ႈၵေႃႈ ၸႃႉ ယၵ်းၶိုၼ်ႈ။ တႃႇထၼႃႇ ပ ၼႆႉ။ ยังไม่ได้อ่าน ၼူၺ် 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 ၼူၺ်ႉ ၼူၺ်ႈ။ ပ ပ ဢူၺ် ပူၺ်။ ပ ဢူၺ် ပူၺ်။ ပ ဢူၺ် ယၵ်း ပူၺ်ႇ။ ထုၵ်ႇတွင်ႈ။ ပ ဢူၺ် ယၵ်းၸမ်ႈ ပူၺ်ႈ။ ပ ဢူၺ် ယၵ်းၸမ်ႈ ပႃႉ ဢူၺ် ၸမ်ႈၼႃႈ ပူၺ်း။ ပႃႉ ဢူၺ် ၸမ်ႈၼႃႈ ပူၺ်း။ ပႃႉ ဢူၺ် ၸမ်ႈတႂ်ႈ ပူၺ်ႉ။ ပႃႉ ဢူၺ် ၸမ်ႈတႂ်ႈ ပူၺ်ႉ။ ပႃႉ ဢူၺ် ယၵ်းၶိုၼ်ႈ ပူၺ်ႈ။ ပႃႉ ပႃႉ ဢူၺ် ယၵ်းၶိုၼ်ႈ ပူၺ်ႈ။ ပူၺ် ပူၺ်ႇ ပူၺ်ႈ ပူၺ်း ပူၺ်ႉ ပူၺ်ႊ။ ၽႃႉ လုၵ်ႉလႄႈ မိူဝ်းၶဵင်ႇသွင်ဢၼ် ၶဵင်ႇ ပႃႉ ဢူၺ် ပူၺ်။ ၽႃႉ တႅမ်ႈလွႆးလွႆးဢႃႈ မၼ်းတွင်ႈလဵပ်ႈ။ မႆႈလုၵ်ႈတႅမ်ႈလွႆး ဢူဝ်ႇၶေႇ။ ၽႃႉ ၽႃႉ ဢူၺ် ၽူၺ်။ ၽႃႉ ဢူၺ် ၽူၺ်။ ၸိုဝ်ႈလုၵ်ႈၼႆႉ တွင်ႈပဵၼ်ဢၼ်ၼႆႉၼႃႇ။ ၽူၺ် ၽႃႉ ไม่ใช่เหรอ ไม่ใช่ ၸမ်ႈၼႃႈငႆႈ ၽူၺ်ဢႃႈ။ ၽႃႉ ဢူၺ် ယၵ်း ၽူၺ်ႇ။ ၽႃႉ ဢူၺ် ယၵ်း ၽူၺ်ႇ။ ယႃႇ ၽႃႉ ဢူၺ် ယၵ်းၸမ်ႈ ၽူၺ်ႈ။ ၽႃႉ ဢူၺ် ယၵ်းၸမ်ႈ ၽူၺ်ႈ။ ၽႃႉ ဢူၺ် ၸမ်ႈၼႃႈ ၽူၺ်း။ ၽႃႉ ဢူၺ် ၸမ်ႈၼႃႈ ၽူၺ်း။ ၼႆႉ ၽူၺ်း တူဝ်ၼႆႉၼႃႇ ၸိုဝ်ႈလုၵ်ႈဢႃႈ ၽူၺ်းလၢဝ်။ မၼ်းလုၵ်ႈတႅမ်ႈ ၸိုဝ်ႈလုၵ်ႈ တွင်ႈပဵၼ်တူဝ်ၼႆႉၼႃႇ။ ၽႃႉ ဢူၺ် ၸမ်ႈတႂ်ႈ ၽူၺ်ႉ။ ၽႃႉ ဢူၺ် ၸမ်ႈတႂ်ႈ ၽူၺ်ႉ။ ၽႃႉ ဢူၺ် ယၵ်းၶိုၼ်ႈ ၽူၺ်ႈ။ ၽႃႉ ဢူၺ် ယၵ်းၶိုၼ်ႈ ၽူၺ်ႈ။ ၽူၺ် ၽူၺ်ႇ ၽူၺ်ႈ ၽူၺ်း ၽူၺ်ႉ ၽူၺ်ႊ။ မႃႉ ၼႆႉ မီးသဵင်ၽႃႉ။ မႃႉ ဢူၺ် မူၺ်။ မႃႉ ဢူၺ် မူၺ်။ မႃႉ ဢူၺ် ယၵ်း မူၺ်ႇ။ မႃႉ ဢူၺ် ယၵ်း မူၺ်ႇ။ မႃႉ ဢူၺ် ယၵ်းၸမ်ႈ မူၺ်ႈ။ မႃႉ ဢူၺ် ယၵ်းၸမ်ႈ မူၺ်ႈ။ မႃႉ ဢူၺ် ၸမ်ႈၼႃႈ မူၺ်း။ မႃႉ ဢူၺ် ၸမ်ႈၼႃႈ မူၺ်း။ မႃႉ ဢူၺ် ၸမ်ႈတႂ်ႈ မူၺ်ႉ။ မႃႉ ဢူၺ် ၸမ်ႈတႂ်ႈ မူၺ်ႉ။ မႃႉ ဢူၺ် ယၵ်းၶိုၼ်ႈ မူၺ်ႈ။ မႃႉ ဢူၺ် ယၵ်းၶိုၼ်ႈ မူၺ်ႈ။ မူၺ် မူၺ်ႇ မူၺ်ႈ မူၺ်း မူၺ်ႉ မူၺ်ႊ။ ဢၽမႃႉ ယၵ်း ဢၼ်ၼႆႉ ပိၼ်ႇ ပိၼ်ႇ แต่มันเหลืออีกหนึ่งอัน ၼႆႉလူး ၼႆႉ หนึ่งอันตรงที่ ပေႃး မၼ်းၵႅပ်ႈၼႃႇ။ เฮ้ย ข้างหลัง ၼႆႉ ၶၢင်ႈၼႆႉလႄႈ ယႃႉ ယႃႉ ဢူၺ် ယူၺ်။ ယႃႉ ဢူၺ် ယူၺ်။ ယႃႉ ဢူၺ် ယၵ်း ယူၺ်ႇ။ ယႃႉ ဢူၺ် ယၵ်း ယူၺ်ႇ။ ယႃႉ ဢူၺ် ယၵ်းၸမ်ႈ ယူၺ်ႈ။ ယႃႉ ဢူၺ် ယၵ်းၸမ်ႈ ယူၺ်ႈ။ ယႃႉ ဢူၺ် ၸမ်ႈၼႃႈ ယူၺ်း။ ယႃႉ ဢူၺ် ၸမ်ႈၼႃႈ။ ၸမ်ႈၼႃႈ။ ၵေႃႈလုၵ်ႉၶဵင်ႇၶိုၼ်ႈ။ ဢိူဝ်ႈ ၶဵင်ႇၶိုၼ်ႈၼႆႉ။ ၵေႃႈမၼ်းပႅပ်ႇၼႆႉ လႄႈမၼ်းၵေႃႈ ယႃႉ ဢူၺ် ၸမ်ႈတႂ်ႈ ယူၺ်ႉ။ ယႃႉ ယူၺ်ႉ။ ဢူၺ် ၸမ်ႈတႂ်ႈ ယူၺ်ႉ။ ယႃႉ ဢူၺ် ယၵ်းၶိုၼ်ႈ ယူၺ်ႉ။ ယႃႉ ဢူၺ် ယၵ်းၶိုၼ်ႈ ယူၺ်ႉ။ ယူၺ် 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 ယူၺ်။ ရ ၵမ်းၼႆႉ။ ရႃႉ ဢူၺ် ရူၺ်။ ရႃႉ ဢူၺ် ရူၺ်။ ယဝ်ႉဢႃႈ။ ยังไม่ได้เขียนสระโอเลย ရႃႉ ဢူၺ် ယၵ်း ရူၺ်ႇ။ ရႃႉ ဢူၺ် ယၵ်း ရူၺ်ႇ။ ရႃႉ ဢူၺ် ယၵ်းၸမ်ႈ ရူၺ်ႈ။ ရႃႉ ဢူၺ် ယၵ်းၸမ်ႈ ရူၺ်ႈ။ ရႃႉ ဢူၺ် ၸမ်ႈၼႃႈ ရူၺ်း။ ၼႆႉ ရူၺ်း ၶုၼ်ရူၺ်း။ ရႃႉ ဢူၺ် ယၵ်းၸမ်ႈ ၸမ်ႈၼႃႈ ၸမ်ႈၼႃႈ ရူၺ်း။ ၶုၼ်ရူၺ်း။ ရႃႉ ဢူၺ် ၸမ်ႈတႂ်ႈ ရူၺ်ႉ။ ရႃႉ ဢူၺ် ၸမ်ႈတႂ်ႈ ရူၺ်ႉ။ ရႃႉ ဢူၺ် ယၵ်းၶိုၼ်ႈ ဢေႃႈ ဢိူဝ်ႈ ၶူပ်ႇယဝ်ႉၼႃႇ။ ရူၺ်း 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 ဢိူဝ်ႈ ယၵ်းၶိုၼ်ႈ ရူၺ်ႈ။ ငူင်းလူး။ ရူၺ်း ဢေႃႈ ယင်း ၸႂ်ႈမႃးယင်း။ ရူၺ်း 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 ရူၺ်း။ မိူၼ်သၢႆၼမ်ႉ တူႈ တူႈ တူႈ။ ၵမ်းၼႆႉ လႃႉ တႅမ်ႈလႃႉ လႃႉလိင်း လေႃးလိင်း။ လႃႉ ဢူၺ် လူၺ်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 ။ လႃႉ ဢူၺ် ယၵ်း လူၺ်ႇ။ လႃႉ ဢူၺ် ယၵ်း လူၺ်ႇ။ လႃႉ ဢူၺ် ယၵ်းၸမ်ႈ လူၺ်ႈ။ လႃႉ ဢူၺ် ယၵ်းၸမ်ႈ လူၺ်ႈ။ လႃႉ ဢူၺ် ၸမ်ႈၼႃႈ လူၺ်း။ လႃႉ ဢူၺ် ၸမ်ႈၼႃႈ လူၺ်း။ လႃႉ ဢူၺ် ၸမ်ႈတႂ်ႈ လူၺ်ႉ။ လႃႉ ဢူၺ် ၸမ်ႈတႂ်ႈ လူၺ်ႉ။ လႃႉ ဢူၺ် ယၵ်းၶိုၼ်ႈ လူၺ်ႈ။ လႃႉ ဢူၺ် ယၵ်းၶိုၼ်ႈ လူၺ်ႈ။ လူၺ် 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 လူၺ်။ ဝႃႉ ၵမ်းၼႆႉ။ ဢဝ်ဢိၵ်ႇၶႄႈသၢမ်တူဝ်။ ဝႃႉ ဢူၺ် ဝူၺ်။ ဝႃႉ ဢူၺ် ဝူၺ်။ ဝႃႉ ဢူၺ် ယၵ်း ဝူၺ်ႇ။ ဝႃႉ ဢူၺ် ယၵ်း ဝူၺ်ႇ။ ဝႃႉ ဢူၺ် ယၵ်းၸမ်ႈ ဝူၺ်ႈ။ ဝႃႉ ဝႃႉ ဢူၺ် ယၵ်းၸမ်ႈ ဝူၺ်ႈ။ ဝႃႉ ဢူၺ် ၸမ်ႈၼႃႈ ဝူၺ်း။ ဝူၺ်းဝၢႆးၼႆႉ။ ဢူၺ် ၸမ်ႈၼႃႈ ဝူၺ်း။ ဝူၺ်းဝၢႆးၼႆႉ လုၵ်ႈမေႃတႅမ်ႈဢဝ်။ သရႃႉဢၢႆၵေႃႈ ႁဝ်းသွၼ်ဢဝ်ၼေႃႈ။ ဝူၺ်းဝၢႆး။ ဝူၺ်းဝၢႆး။ ဝေႃႈ ဝူၺ်းၵေႃႈပဵၼ်တူဝ်ၼႆႉ ဝၢႆးၵေႃႈဢၢႆၼႃႇ။ ဢၼ်ၼႆႉသရႃႉဢႃ ၼႆႉ ဝၢႆး ဝူၺ်းဝၢႆး ၼႃႇ ဝူၺ်း ဝႃႉ ဢူၺ် ၸမ်ႈတႂ်ႈ ဝူၺ်ႉ။ ဝႃႉ ဢူၺ် ၸမ်ႈတႂ်ႈ ဝူၺ်ႉ။ ဝ ဢူၺ် ယၵ်းၶိုၼ်ႈ ဝူၺ်ႈ။ ဝ ဢူၺ် ယၵ်းၶိုၼ်ႈ ဝူၺ်ႈ။ ဝူၺ် ဝူၺ်ႈ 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 ဝူၺ်ႈ။ ႁ ၵမ်းၼႆႉ ႁ ဢူၺ် ဢူၺ်။ ႁ ဢူၺ် ဢူၺ်။ ႁ ဢူၺ် ယၵ်း ႁူၺ်ႇ။ ႁ ဢူၺ် ယၵ်း ႁူၺ်ႇ။ ႁ ဢူၺ် ယၵ်းၸမ်ႈ ႁူၺ်ႈ။ ႁ ဢူၺ် ယၵ်းၸမ်ႈ ႁူၺ်ႈ။ ယၵ်းၸမ်ႈ။ ႁ ဢူၺ် ၸမ်ႈၼႃႈ ႁူၺ်း။ ႁ ဢူၺ် ၸမ်ႈၼႃႈ ႁူၺ်း။ ႁ ဢူၺ် ၸမ်ႈတႂ်ႈ ႁူၺ်ႉ။ ႁ ဢူၺ် ၸမ်ႈတႂ်ႈ ႁူၺ်ႉ။ ႁ ဢူၺ် ယၵ်းၶိုၼ်ႈ ႁူၺ်ႈ။ ႁ ဢူၺ် ယၵ်းၶိုၼ်ႈ ႁူၺ်ႈ။ ႁူၺ် ႁူၺ်ႈ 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 ႁူၺ်ႈ။ လိုမ်းဢိၵ်ႇယဝ်ႉပေႃႈ။ လိုမ်းယဝ်ႉ။ လိုမ်းၶဵင်ႇ။ ဢူဝ်ႇၶေႇ။ ႁူၺ် ႁူၺ် ႁူၺ်ႈ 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 ႁူၺ်ႈ။ ဢႃႇ မႃးလႄႈ။ ၼႆႉ တူၺ်းၼႆႉ။ ဢ ၸႂ်ႈ ဢူၺ် ဢူၺ်။ ဢူၺ် လုၵ်ႈမႆႈၶႅင် လုၵ်ႈၶႅင်မႆႈထၼတ်ႉလွၵ်ႈပႅပ်ႇၼႆႉ။ လုၵ်ႈၶႅင်ပႅပ်ႇ ၶႅင် ပႅပ်ႇလုၵ်ႈထၼတ်ႉ။ ၶႅင်ပႅပ်ႇလုၵ်ႈလီၵႂႃႇ။ ဢ ဢူၺ် ဢူၺ်။ ဢ ဢူၺ် ဢူၺ်။ ဢ ဢူၺ် ယၵ်း ဢူၺ်ႇ။ ဢ ဢူၺ် ယၵ်း ဢူၺ်ႇ။ ဢ ဢူၺ် ယၵ်းၸမ်ႈ ဢူၺ်ႈ။ ဢ ဢူၺ် ယၵ်းၸမ်ႈ ဢူၺ်ႈ။ ဢ ဢူၺ် ၸမ်ႈၼႃႈ ဢူၺ်း။ ဢ ဢူၺ် ၸမ်ႈၼႃႈ ဢူၺ်း။ ဢူဝ်ႈ ၽုၵ်ႈၼႆႉ မၼ်းၸိုဝ်ႈၽႃႈလုမ်းၼၼ်ႉၼႃႇ။ ဢ ဢူၺ် ၸမ်ႈတႂ်ႈ ဢူၺ်ႉ။ ဢ ဢူၺ် ၸမ်ႈတႂ်ႈ ဢူၺ်ႉ။ ဢ ဢူၺ် ယၵ်းၶိုၼ်ႈ ဢူၺ်ႈ။ ဢ ဢူၺ် ယၵ်းၶိုၼ်ႈ ဢူၺ်ႈ။ ဢူၺ် ဢူၺ်ႇ ဢူၺ်ႈ ဢူၺ်း ဢူၺ်ႉ ဢူၺ်ႈ။ ယုင်ႈၼမ်ၼႃႇၼေႃႈ လုၵ်ႈၼေႃႈ။ ၵ။ ၵူၺ် ၵူၺ်ႇ ၵူၺ်ႈ ၵူၺ်း ၵူၺ်ႉ ၵူၺ်ႈ။ တူၺ်းတီႈလုၵ်ႈၼႃႇ။ ၶ။ ၶူၺ် ၶူၺ်ႇ ၶူၺ်ႈ ၶူၺ်း ၶူၺ်ႉ ၶူၺ်ႈ။ င။ ငူၺ် ငူၺ်ႇ ငူၺ်ႈ ငူၺ်း ငူၺ်ႉ ငူၺ်ႈ။ ၸ။ ၸူၺ် ၸူၺ်ႇ ၸူၺ်ႈ ၸူၺ်း ၸူၺ်ႉ ၸူၺ်ႈ။ သ။ သူၺ် သူၺ်ႇ သူၺ်ႈ သူၺ်း သူၺ်ႉ သူၺ်ႈ။ ၺ။ ၺူၺ် ၺူၺ်ႇ ၺူၺ်ႈ ၺူၺ်း ၺူၺ်ႉ ၺူၺ်ႈ။ တ။ တူၺ် တူၺ်ႇ တူၺ်ႈ တူၺ်း တူၺ်ႉ တူၺ်ႈ။ ထ။ ထူၺ် ထူၺ်ႇ ထူၺ်ႈ ထူၺ်း ထူၺ်ႉ ထူၺ်ႈ။ ၼ။ ၼူၺ် ၼူၺ်ႇ ၼူၺ်ႈ ၼူၺ်း ၼူၺ်ႉ ၼူၺ်ႈ။ ပ။ ပူၺ် ပူၺ်ႇ ပူၺ်ႈ ပူၺ်း ပူၺ်ႉ ပူၺ်ႈ။ ၽ။ ၽူၺ် ၽူၺ်ႇ ၽူၺ်ႈ ၽူၺ်း ၽူၺ်ႉ ၽူၺ်ႈ။ မ။ မူၺ် မူၺ်ႇ မူၺ်ႈ မူၺ်း မူၺ်ႉ မူၺ်ႈ။ ယ။ ယူၺ် ယူၺ်ႇ ယူၺ်ႈ ယူၺ်း ယူၺ်ႉ ယူၺ်ႈ။ ရ။ ရူၺ် ရူၺ်ႇ ရူၺ်ႈ ရူၺ်း ရူၺ်ႉ ရူၺ်ႈ။ လ။ လူၺ် လူၺ်ႇ လူၺ်ႈ လူၺ်း လူၺ်ႉ လူၺ်ႈ။ ဝ။ ဝူၺ် ဝူၺ်ႇ ဝူၺ်ႈ ဝူၺ်း ဝူၺ်ႉ ဝူၺ်ႈ။ ႁ။ ႁူၺ် ႁူၺ်ႇ ႁူၺ်ႈ ႁူၺ်း ႁူၺ်ႉ ႁူၺ်ႈ။ ဢ။ ဢူၺ် ဢူၺ်ႇ။ ဢူၺ် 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 ဢူၺ်။ ဢူဝ်ႇၶေႇ สวัสดีค่ะ บ๊ายบาย บ๊ายบาย ယဝ်ႉၶႃႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ด้วยนะคะ